ܒܕܐܗܐ ܝܘܡܐ ܒܪܝܟܐ ܕܝܠܗ ܗܘܝܐ ܚܕܒܫܒܐ ܕܫܒܥܐ ܕܩܝܛܐ، ܡܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ. ܫܟܘܪܐ ܝܘܢ ܠܐܠܗܐ ܒܒܐ ܘܠܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܠܪܘܚܐ ܩܕܝܫܐ ܕܝܠܗ ܥܡܢ ܘܒܝܢܬܢ، ܟܕ ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ. ܐܠܗܐ ܒܪܟ ܠܘܟܘܢ. ܐܕܝܘܡ ܐܗܐ ܐܢܐ ܩܘܠܣ̈ܐ ܘܫܘܒܚ̈ܐ ܡܘܣܩܐ ܠܢ ܠܫܡܐ ܕܡܪܝܐ ܐܠܗܐ ܒܪܘܝܢ ܘܠܒܪܘܢܐ ܦܪܩܢܢ ܘܠܪܘܚܐ ܩܕܝܫܐ ܕܝܠܗ ܥܡܢ. ܟܕ ܩܕܡܐܝܬ ܒܥܝܢ ܡܩܪܘܒܢ ܩܘܒܠܛܝܒܘܬܐ ܪܒܬܐ ܠܐܠܗܢ، ܐܝܢܝ ܕܗܘ ܟܐ ܓܒܐ ܒܢܝ̈ܢܫܐ ܕܐܬܝ ܦܠܚܝ ܓܘ ܟܪܡܐ ܩܕܝܫܐ. ܛܘܒܐ ܠܡܢ ܨܒܐ ܐܕܒ̈ܐ ܘܗܡ ܩܪܝܒܬ ܠܗ ܕܢܥܡܪ ܒܕܝܪܟ. ܐܠܗܐ ܟܐ ܓܒܐ ܒܪܢܫܐ ܩܕ ܥܒܕܝ ܠܗ ܬܫܡܫܬܐ، ܩܕ ܥܒܕܝ خدمة ܩܐ ܕܝܗ. ܘܐܠܗܐ ܟܠܗ ܓܘܒܝ̈ܗ ܟܐ ܗܘܝ ܫܪܝܪ̈ܐ ܘܒܣܝܡ̈ܐ. ܐܝܢܐ ܚܕܟܡܐ ܓܗ̈ܐ ܒܢܝ̈ܢܫܐ ܐܘܦܢ ܦܝܫܚ ܓܘܒܝ̈ܐ، ܚܕܟܡܐ ܓܗ̈ܐ ܟܐ ܦܠܛܚ ܡܢ ܐܘܪܚܐ. ܬܠܡܝ̈ܕܐ 11 ܝܗܘܘ ܥܡ ܡܪܢ، 12، ܐܝܢܐ ܚܕ ܡܢܗ ܗܘܐ ܠܗ ܡܣܦܝܢܐ، ܟܕ ܗܘ ܚܝܐ ܠܗ ܡܢ ܡܫܝܚܐ ܒܫܢ̈ܐ ܘܚܙܐ ܠܗ ܥܓܒܘܝܬ̈ܐ، ܘܡܫܝܚܐ ܡܝܬܐ ܡܘܩܡ ܠܗ ܩܡ ܥܝܢܗ. ܐܝܢܐ ܗܘ ܠܐ ܟܠܐ ܠܗ ܓܘ ܕܗܝ ܩܪܝܬܐ ܝܢ ܗܝ ܗܝܡܢܘܬܐ ܕܦܝܫܐ ܝܗܘܐ ܟܝܕܐ ܩܐ ܕܝܗ. ܩܐ ܒܘܬ ܕܐܗܐ ܐܕܝܘܡ ܒܪܘܟܐ ܝܘܚ ܟܠܢ، ܫܡܫܐ ܕܢܝܐܝܠ، ܐܝܢܝ ܕܐܢܝ ܟܡܐ ܥܕܢܬ̈ܐ ܝܗܘܐ ܗܘܦܕܝܩܢܐ. ܒܪܘܟܐ ܝܘܚ ܠܕܐܗܐ ܟܟܪܐ ܕܫܡܫܘܬܐ، ܠܕܐܗܐ ܚܠܡܬ ܕܫܡܫܘܬܐ ܩܕ ܥܒܕ ܠܗ ܒܡܗܘܡܢܘܬܐ. ܨܠܘܝܐ ܝܘܢ ܩܐ ܕܝܗ ܒܚܛܝܘܬܝ، ܕܡܪܝܐ ܗܘܐ ܗܝܪܢܐ ܘܡܠܝ ܠܗ ܡܢ نعمة ܕܝܗ، ܡܠܝ ܠܗ ܡܢ ܛܝܒܘܬܐ ܕܝܗ. ܣܒܒ ܗܘ ܡܢܕܝ ܒܘܫ ܐܢܢܩܝܐ ܓܘ ܚܝ̈ܐ ܕܚܕ ܩܠܝܪܝܩܐ، ܕܝܠܗ ܫܡܫܐ، ܝܢ ܟܗܢܐ، ܝܢ ܥܠܢܐ، ܝܠܗ ܕܗܘܐ ܒܚܝܐ ܓܘ نعمة، ܓܘ grace، ܓܘ ܫܦܩܬ ܕܐܠܗܐ. ܣܒܒ ܐܝܡܢ ܫܦܩܬ ܕܐܠܗܐ ܦܠܛܐ ܡܢ ܒܪܢܫܐ، ܡܢܝ ܕܝܠܗ، ܗܘ ܒܪܢܫܐ ܐܘܪܚܗ ܟܐ ܬܠܩ ܠܗ. ܒܛܥܢܐ ܝܘܢ ܡܢܬܐ ܡܢ ܒܒܘ ܐܚܘܢܢ ܝܘܚܢܢ، ܐܝܢܝ ܕܓܘ ܕܐܗܐ ܐܬܪܐ ܚܝܐ ܠܗ ܘܒܪܘܢܗ ܠܐܟܐ ܗܘܐ ܠܗ، ܐܝܢܐ ܡܘܩܡ ܠܗ ܚܕܐ ܒܝܬܘܬܐ ܒܗܝܡܢܘܬܐ. ܡܪܝܐ ܒܪܟ ܠܗ ܒܪܘܢܘܟܘܢ، ܡܪܝܐ ܢܛܪ ܠܗ، ܘܒܣܒܪܐ ܝܘܚ ܗܡܫܐ ܦܐܫ ܡܘܙܝܕܐ ܡܢ ܗܝܡܢܘܬܐ ܘܡܢ ܚܘܒܐ ܐܠܗܝܐ. ܐܝܟ ܕܒܚܙܝܐ ܝܘܚ ܛܝܡܬܐܘܣ، ܐܝܡܢ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܐܓܪܬܗ ܩܐ ܛܝܡܬܐܘܣ، ܩܦܠܐܘܢ 3، ܐܓܪܬܐ ܩܕܡܝܬܐ، ܗܡܙܘܡܐ ܝܠܗ ܦܘܠܘܣ ܫܠܝܚܐ ܩܐ ܛܝܡܬܐܘܣ ܕܐܟܝ ܐܦܣܩܘܦ̈ܐ ܐܝܡܢ ܦܝܫܝ ܓܘܒܝ̈ܐ ܡܘܕܝ ܓܪܓ ܗܘܝ. ܗܪ ܒܕܗܝ ܥܕܢܐ ܚܪܬܐ ܓܘ ܓܪܓܐ 8 ܒܐܬܝܐ ܝܠܗ ܒܣ ܕܡܫܡܫܢ̈ܐ. ܒܐܡܪܐ ܝܠܗ ܩܕ ܓܘ ܐܓܪܬܗ ܩܐ ܛܝܡܬܐܘܣ، ܒܐܡܪܐ ܝܠܗ ܫܡܫ̈ܐ ܓܪܓ ܗܘܝ ܡܪ̈ܐ ܐܝܩܪܐ، ܘܠܐ ܗܘܝ ܬܪܝ ܦܬܘܬ̈ܐ، ܘܠܐ ܗܘܝ ܒܠܝܓ̈ܐ ܒܚܡܪܐ ܒܘܫ ܙܘܕܐ، ܘܠܐ ܡܚܒܢ̈ܐ ܕܙܘܙܐ ܟܦܠ، ܐܠܐ ܕܒܩܝ ܪܙܐ ܕܗܝܡܢܘܬܐ ܒܚܕ ܢܝܬ ܨܦܝܬܐ. ܐܗܐ ܝܠܗ ܩܐ ܟܠ ܚܕ ܡܢܢ، ܩܐ ܟܠ ܚܕ ܡܢܢ ܕܥܒܝܪܐ ܝܠܗ ܓܘ ܥܕܬܐ، ܓܪܓ ܐܢܝ ܕܘܒܪ̈ܐ ܗܘܝ ܠܢ. ܗܘ ܡܢܕܝ ܐܢܢܩܝܐ ܕܒܪܢܫܐ ܗܘܐ ܫܪܪܐ ܗܡܙܡ، ܘܠܐ ܗܘܚ ܒܠܝܓܐ ܠܚܡܪܐ ܘܠܡܢܕܝܢ̈ܐ ܐܚܪ̈ܢܐ. ܘܕܐܗܐ ܒܐܡܪܐ ܝܠܗ ܩܕ ܐܢܝ ܕܥܒܕܝ ܫܡܫܘܬܐ ܨܦܝܝ، ܟܐ ܩܢܝ ܩܐ ܓܢܝܗܝ ܚܕ ܕܪܓܐ ܫܦܝܪܐ، ܘܗܪ ܒܕܗܝ ܥܕܢܐ ܙܐ ܚܕܐ ܗܝܡܢܘܬܐ ܒܝܫܘܥ ܡܫܝܚܐ ܓܘܪܬܐ. ܐܠܗܐ ܒܪܟ ܠܗ ܫܡܫܐ، ܘܐܠܗܐ ܒܪܟ ܠܗܘܢ ܟܠܗ ܫܡܫܢ، ܩܕ ܗܡܫܐ ܗܘܝ ܒܚܝܠܐ ܕܡܪܝܐ ܒܙܝܕܐ ܓܘ ܚܘܒܐ ܐܠܗܝܐ. ܒܟܪܝܘܬܐ ܐܕܝܘܡ ܒܥܝܢ ܗܡܙܡܢ ܩܐ ܕܝܘܟܘܢ ܒܣ ܕܐܘܢܓܠܝܘܢ ܕܩܪܐ ܠܝ ܩܐ ܕܝܘܟܘܢ، ܕܝܗܘܐ ܡܢ ܟܪܘܙܘܬܐ ܕܠܘܩܐ، ܩܦܠܐܘܢ 18، ܐܝܢܝ ܕܡܫܝܚܐ ܗܡܙܘܡܐ ܝܠܗ ܩܐ ܕܝܢ ܒܣ ܬܪܝ ܡܢܕܝܢ̈ܐ ܪܒܐ ܪܒܐ ܐܢܢܩܝ̈ܐ. ܚܕ ܗܡܙܘܡܐ ܝܠܗ ܒܣ ܕܚܕܐ ܒܟܬܐ ܕܝܗܘܐ ܐܪܡܠܬܐ، ܘܒܥܝܐ ܗܘܐ، ܐܝܬ ܗܘܐ ܠܗ ܚܕ قضية. ܒܥܝܐ ܗܘܐ ܗܘ حاكم ܩܕ ܦܪܩ ܗܘܐ ܠܗ ܐܝܐ قضية ܕܝܗ. ܘܗܡܫܐ ܒܐܡܪܐ ܟܐ ܗܘܝܐ ܗܘܐ ܒܛܠܒܐ ܡܢܗ، ܐܝܢܐ ܡܒܝܘܢܐ ܝܠܗ ܩܕ ܗܘ ܗܡܫܐ ܟܐ ܐܡܪ ܗܘܐ ܚܘܫ، ܐܬܝܬ ܚܕܐ ܥܕܢܐ ܐܚܪܬܐ. ܐܗܐ ܡܬܠܐ ܡܠܘܦܢ ܝܠܗ ܩܕ ܓܘ ܟܝܢܐ ܕܝܗ ܐܗܐ ܡܬܠܐ ܠܐ ܝܠܗ ܐܚܟܝ ܒܘܬ ܕܐܗܐ ܙܠܘܡܝܐ ܝܢ ܛܠܘܡܝܐ ܕܐܗܐ ܕܝܢܐ، حاكم، ܐܠܐ ܒܘܫ ܙܘܕܐ ܝܠܗ ܩܕ ܡܠܘܦܐ ܝܠܗ ܩܐ ܕܝܢ ܚܕ ܐܢܫܐ ܕܗܡܫܐ ܗܘܐ ܨܠܘܝܐ. ܩܡ ܡܠܦ ܠܢ ܡܪܢ ܐܕܝܘܡ، ܗܡܫܐ ܗܘܝܬܘܢ ܨܠܘܝܐ ܘܠܐ ܣܩܕܝܬܘܢ. So ܒܕܐܗܐ ܡܬܠܐ ܡܠܘܦܢ ܝܠܗ ܩܕ ܕܐܟܝ ܕܐܗܐ ܕܝܢܐ ܗܡܫܐ ܗܘܐ ܪܦܘܝܐ ܩܐ ܕܐܗܐ ܒܟܬܐ ܠܚܕܐ ܦܬܐ، ܐܠܐ جوهر ܕܐܗܐ ܡܬܠܐ ܝܠܗ ܩܕ إصرار، ܟܠܝܬܐ، persistence ܕܗܝ ܒܟܬܐ ܒܡܛܠܒܐ ܕܝܗ. ܪܒܐ ܓܗ̈ܐ ܒܬ ܚܙܚ ܚܕܟܡܐ ܓܗ̈ܐ ܒܪܢܫܐ ܟܐ ܗܘܐ ܒܣܦܪܐ ܪܒܐ، ܘܚܕܟܡܐ ܓܗ̈ܐ ܗܘܐ ܨܠܘܝܐ ܘܓܘܘܒ ܠܐ ܐܬܐ ܠܗ. ܐܝܢܐ ܗܪ ܒܕܗܝ ܥܕܢܐ ܓܪܓ ܗܘ ܬܪܥܐ ܕܗܝܡܢܘܬܐ ܘܬܪܥܐ ܕܨܠܘܬܐ ܗܝܟ ܥܕܢܐ ܠܐ ܕܒܪ ܠܗ. ܡܘܕܝ ܝܠܗ ܒܡܠܘܦܢ ܡܫܝܚܐ ܓܘ ܕܐܗܐ ܡܬܠܐ؟ ܒܐܡܪܐ ܝܠܗ ܩܐ ܕܝܢ ܩܕ ܐܗܐ ܕܝܢܐ ܠܐ ܡܢ ܐܠܗܐ ܟܐ ܙܕܥ ܗܘܐ ܘܠܐ ܡܢ ܒܢܝ̈ܢܫܐ ܟܐ ܢܟܦ ܗܘܐ. ܡܫܝܚܐ ܒܐܡܪܐ ܝܠܗ ܒܘܬ ܕܝܗ، ܠܐ ܡܢ ܐܠܗܐ ܟܐ ܙܕܥ ܗܘܐ، ܠܐ ܡܢ ܒܢܝ̈ܢܫܐ ܟܐ ܢܟܦ ܗܘܐ. ܫܒܘܩ ܡܢ ܕܡܪܢ ܒܓܢܗ ܒܐܡܪܐ ܝܠܗ، ܐܘܦ ܗܘ ܒܓܢܗ ܒܐܡܪܐ ܝܠܗ. ܒܐܡܪܐ ܝܠܗ ܐܢ ܐܢܐ ܡܢ ܐܠܗܐ ܠܐ ܙܕܥܢ، ܡܢ ܒܪܢܫܐ ܠܐ ܢܟܦܢ، ܕܝܘܢܐ ܕܐܗܐ ܒܟܬܐ ܒܬ ܥܒܕܢ ܠܗ. ܘܐܗܐ ܒܕܘܙܘܬܐ ܝܠܗ ܚܕ ܡܢܕܝ ܚܝܠܢܐ ܩܐ ܕܝܢ، ܩܕ ܡܨܐ ضمير ܕܝܢ، ܬܪܬܐ ܕܝܢ، conscience ܕܝܢ ܩܕ ܡܩܘܝܐ ܠܗ. ܐܝܬ، ܐܢ ܐܗܐ ܐܢܫܐ قاضي، ܐܢ ܐܗܐ ܕܝܢܐ، ܐܢ ܐܗܐ judge، ܠܐ ܡܢ ܐܠܗܐ ܟܐ ܙܕܥ ܗܘܐ، ܠܐ ܡܢ ܒܢܝ̈ܢܫܐ ܟܐ ܢܟܦ ܗܘܐ، يا رب، ܡܘܕܝ ܡܨܝ ܗܘܐ ܩܕ ܐܗܐ قاضي ܚܕ ܡܢܕܝ ܡܓܘܓ ܗܘܐ ܠܗ، ضمير ܕܝܗ ܡܓܘܓ ܗܘܐ ܠܗ؟ ܣܒܒ ܠܐ ضمير ܐܝܬ ܗܘܐ ܠܗ، ܘܠܐ ܪ̈ܚܡܐ ܐܝܬ ܗܘܐ ܠܗ، ܘܠܐ ܙܕܘܥܬܐ ܕܐܠܗܐ ܙܐ ܐܝܬ ܗܘܐ ܠܗ. ܘܐܗܐ ܒܟܬܐ ܕܟܠܝܐ ܗܘܐ ܩܡ ܕܝܗ ܒܐܡܪܐ ܝܠܗ ܝܗܘܐ ܚܕܐ ܐܪܡܠܬܐ. ܝܕܥܝܬܘܢ ܓܘ ܙܒܢ̈ܐ ܩܕܡܝ̈ܐ ܓܘ ܡܫܝܚܝܘܬܐ، ܐܪܡܠܬܐ ܗܡܫܐ ܟܐ ܦܝܫܐ ܗܘܐ ܚܘܫܒܢܬܐ ܚܕܐ ܒܟܬܐ ܪܘܦܝܬܐ ܠܚܕܐ ܦܬܐ. ܓܘ ܝܗܘܕܝܘܬܐ ܟܠܢܐܝܬ، ܓܘ ܝܗܘܕܝܘܬܐ ܢܩܒܐ ܝܠܗ ܗܡܫܐ، ܝܥܢܝ ܐܝܡܢ ܕܚܕ ܝܗܘܕܝܐ، ܒܐܡܪܐ ܐܝܡܢ ܕܚܕ ܝܗܘܕܝܐ ܨܠܐ ܨܠܘܬܐ، ܟܐ ܐܡܪ ܝܐ ܐܠܗܐ ܫܟܘܪܐ ܝܘܢ ܐܠܘܟ ܕܩܡ ܥܒܕܬ ܠܝ ܓܒܪܐ ܘܠܐ ܝܘܢ ܒܟܬܐ. ܨܠܘܬܐ ܕܝܗܘܕܝܐ ܗܡܫܐ ܐܝܐ ܗܘܝܐ. So ܓܘ ܬܚܡܢܬܐ ܕܝܗܘܕܝ̈ܐ، ܘܦܪܝܫܐܝܬ ܐܝܡܢ ܕܝܗܘܐ ܐܪܡܠܬܐ ܓܘܪܐ ܠܝܬ ܗܘܐ ܠܗ، ܦܝܫܐ ܗܘܐ ܚܘܫܒܢܬܐ ܓܘ ܕܗܘ مجتمع ܪܒܐ ܪܒܐ ܙܒܘܢ. ܒܘܬ ܕܐܗܐ ممكن ܐܝܡܢ ܕܐܙܠܐ ܗܘܐ ܛܠܒܐ ܗܘܐ ܡܢ ܕܐܗܐ قاضي، ܡܢ ܕܐܗܐ ܕܝܢܐ، ܗܝܟ ܫܘܦܐ ܠܐ ܝܗܒܠ ܗܘܐ ܠܗ. ܘܐܗܐ ܝܠܗ ܩܐ ܕܝܢ ܡܠܘܦܢ ܝܠܗ ܚܕ ܡܢܕܝ، ܩܕ ܒܪܢܫܐ ܐܘܦܢ ܚܕܟܡܐ ܓܗ̈ܐ ܦܐܫ ܫܒܝܩܐ، ܐܝܢܐ ܚܕ ܡܢܕܝ ܐܝܬܢ ܩܕ ܩܠܗ ܗܡܫܐ ܟܐ ܦܠܛ، ܩܠܗ ܟܐ ܡܩܘܚ. ܡܘܩܘܚ ܠܗ ܒܟܬܐ، ܐܡܝܪܗ: ܥܒܕ ܠܗ ܕܝܘܢܝ، إنصاف ܥܒܕ ܠܝ ܡܢ خصم ܕܝܝ، adversary ܕܝܝ. ܐܝܟ ܕܐܡܝܪܝ، ܐܗܐ ܒܟܬܐ ܠܝܬ ܗܘܐ ܠܗ ܚܝܠܐ ܡܣܟܢܬܐ، ܝܗܘܐ ܚܕܐ ܒܟܬܐ ܐܪܡܠܬܐ. ܐܝܢܐ ܚܕ ܡܢܕܝ ܐܝܬ ܗܘܐ ܓܘܗ، ܗܝܟ ܥܕܢܐ ܨܠܘܬܗ ܠܐ ܝܗܘܐ ܫܒܝܩܬܗ. ܝܥܢܝ ܗܡܫܐ مثابرة ܐܝܬ ܗܘܐ ܠܗ، ܒܥܝܐ ܗܘܐ ܡܛܝܐ ܗܘܐ ܠܢܝܫܐ ܕܝܗ. ܘܐܗܐ ܝܠܗ ܦܘܪܫܘܢܝܐ ܐܢ ܓܫܩܚ ܠܗ ܐܕܝܘܡ، ܩܕ ܒܬ ܚܙܚ ܕܝܢܐ ܝܗܘܐ ܚܝܠܢܐ، ܐܝܢܐ ܗܝ ܒܟܬܐ ܗܝܟ ܥܕܢܐ استسلام ܠܐ ܥܒܕ ܠܗ. ܗܘ ܕܝܢܐ ܗܡܫܐ ܪܦܘܝܐ ܗܘܐ ܩܐ ܕܗܝ ܒܟܬܐ ܠܚܕܐ ܦܬܐ، ܐܝܢܐ ܗܝ ܗܡܫܐ ܟܐ ܕܥܪܐ ܗܘܐ. ܗܘ ܟܐ ܫܬܩ ܗܘܐ ܠܕܝܘܢ ܕܝܗ، ܐܝܢܐ ܗܝ ܗܡܙܡܐ ܗܘܐ. ܘܗܘ ܟܐ ܡܪܩܠ ܗܘܐ، ܐܝܢܐ ܗܝ ܟܐ ܗܘܝܐ ܗܘܐ ܒܣܦܪܐ. ܩܐ ܒܘܬ ܕܐܗܐ ܒܬ ܐܡܪܢ ܩܕ ܡܠܘܦܢ ܝܠܗ ܐܗܐ ܚܕ ܡܢܕܝ ܩܕ ܐܠܗܐ، ܫܘܒܚܐ ܠܫܡܗ، ممكن ܐܘܦ ܐܚܢܢ ܚܕܟܡܐ ܓܗ̈ܐ ܟܐ ܗܘܚ ܒܛܠܒܐ ܡܢ ܡܪܝܐ، ܟܐ ܗܘܚ ܒܛܠܒܐ: ܝܐ ܡܪܝܐ، ܩܡܘܕܝ ܐܢܐ ܨܘܠܐ ܠܝ ܒܘܬ ܒܪܘܢܝ، ܒܘܬ ܒܪܬܝ، ܒܘܬ ܝܡܝ، ܒܘܬ ܒܒܝ، ܡܪ̈ܥܐ ܝܗܘܘ، ܚܙܚ ܠܐ ܒܣܡ ܠܗܘܢ. ܩܡܘܕܝ ܚܕܐ ܒܟܬܐ ܒܬ ܐܡܪܐ ܛܠܒ ܠܝ، ܝܠܐ ܠܐ ܩܡ ܝܗܒܬ ܠܝ؟ ܘܩܡܘܕܝ ܘܩܡܘܕܝ ܘܩܡܘܕܝ؟ ܗܡܫܐ ܡܬܚ ܠܗܘܢ ܐܢܐ أسئلة، ܐܢܐ ܒܘܩܪ̈ܐ، ܗܡܫܐ questions ܟܐ ܡܬܚ ܠܗܘܢ ܩܡ ܐܠܗܐ. ܐܝܢܐ ܪܒܐ ܓܗ̈ܐ ܡܢܫܚ ܩܕ ܐܚܢܢ ܡܘܕܝ ܝܠܗ ܘܓܒܘܬܢ ܠܓܒܐ ܕܐܠܗܐ. ܩܡܘ ܐܠܗܐ ܠܐ ܝܠܗ ܒܫܡܥܐ؟ ܩܡܘ ܐܠܗܐ ܠܐ ܝܠܗ ܒܫܡܥܐ ܠܩܠܐ ܕܝܢ؟ ܪܒܐ ܓܗ̈ܐ ܠܘܡܐ ܟܐ ܡܬܚ ܠܗ ܠܡܪܝܐ. ܐܝܢܐ ܐܝܓܗ ܕܐܚܢܢ ܨܚܨܝܚ ܠܗ ܓܢܢ، ܒܬ ܚܙܚ ܩܕ ܪܒܐ ܓܗ̈ܐ ܐܝܬܢ ܙܒܘܢܘܝܬ̈ܐ ܓܘܢ، ܐܝܬܢ ܒܨܘܪܘܝܬ̈ܐ ܓܘܢ. ܣܒܒ إيمان ܕܝܢ ܟܐ ܫܪܐ، ܟܐ ܗܘܐ متزعزع. ܐܝܢܐ إيمان ܕܐܗܐ ܒܟܬܐ ܟܠܐ ܠܗ. ܘܡܫܝܚܐ ܒܕܐܗܐ ܡܠܘܦܢ ܝܠܗ ܩܕ ܐܠܗܐ ܝܠܗ ܕܝܢܐ، ܘܐܚܢܢ ܝܘܚ ܒܢܝ̈ܢܫܐ ܩܕ ܟܐ ܗܘܚ ܒܛܠܒܐ ܗܡܫܐ ܡܢ ܡܪܝܐ، ܘܟܐ ܛܠܒܚ ܡܢܗ ܒܠܝܠܐ ܘܒܝܘܡܐ. ܗܘ ܕܝܢܐ ܕܥܘܠܐ، ܕܡܢ ܐܠܗܐ ܠܐ ܙܕܥ ܗܘܐ، ܡܢ ܒܢܝ̈ܢܫܐ ܠܐ ܢܟܦ ܗܘܐ، ܗܘ ܠܐ ܡܚܒ ܗܘܐ ܩܐ ܕܐܗܐ ܒܟܬܐ. ܐܝܢܐ ܐܠܗܐ، ܫܘܒܚܐ ܠܫܡܗ، ܕܝܠܗ ܕܝܢ، ܕܝܠܗ قاضي، ܕܝܠܗ ܒܒܐ، ܩܐ ܒܢܘܢ̈ܗ ܟܐ ܡܚܒ. ܗܘ ܕܝܢܐ ܕܥܘܠܐ ܒܗܩܘܬܐ ܠܐ ܬܚܡܢ ܗܘܐ. ܐܝܢܐ ܐܠܗܐ ܗܡܫܐ ܓܘ ܟܝܢܐ ܕܝܗ ܐܝܬܢ عدالة، ܐܝܬܢ justice. ܐܠܗܐ ܟܐ ܡܚܒ ܟܠ ܒܢܝ̈ܢܫܐ ܕܐܬܝ ܠܓܒܐ ܕܝܗ. ܟܐ ܡܚܒ ܠܒܢܝ̈ܢܫܐ ܩܕ ܕܥܪܝ ܠܟܣܠܗ. ܐܝܢܐ ܡܘܕܝ؟ ܟܠܝ ܓܘ ܗܝܡܢܘܬܐ. ܘܝܕܥܝܬܘܢ ܡܘܚܒ̈ܝ، ܒܠܟܐ ܐܚܢܢ ܚܕܟܡܐ ܡܢܢ ܠܐ ܝܘܚ ܒܠܕ، ܐܝܢܐ ܐܢ ܓܫܩܚ ܓܘ ܬܫܥܝܬܐ ܕܟܬܒܐ ܩܕܝܫܐ ܒܬ ܚܙܚ ܪܒܐ ܡܢ ܢܒܝ̈ܐ، أنبياء، ܪܒܐ ܡܢ prophets، ܘܚܕ ܡܢܗ ܕܘܝܕ ܡܠܟܐ، ܐܢ ܩܪܚ ܠܗ ܡܙܡܘܪܐ ܕ13، ܒܬ ܚܙܚ ܗܡܫܐ ܕܘܝܕ ܡܠܟܐ ܝܠܗ ܒܐܡܪܐ: ܥܕܡܐ ܠܐܡܐ ܬܛܥܢ ܡܪܝܐ ܠܥܠܡ، ܥܕܡܐ ܠܐܡܐ ܬܗܦܟ ܐܦܝܟܡܢ. ܗܠ ܐܝܡܢ ܝܐ ܡܪܝܐ؟ ܗܠ ܐܝܡܢ ܐܢܐ ܒܬ ܩܪܢ ܠܐ ܓܘܘܒܬ ܠܝ؟ ܗܠ ܐܝܡܢ ܝܐ ܡܪܝܐ؟ ܗܠ ܐܝܡܢ ܠܐ ܫܡܥܬ ܠܗ ܩܠܐ ܕܝܝ؟ ܚܪܬܐ ܐܙܠܚ ܐܘܦ ܠܢܒܝ̈ܐ ܐܚܪ̈ܢܐ، ܒܬ ܚܙܚ ܐܘܦ ܐܢܝ ܝܗܘܘ ܓܘ ܕܐܗܐ category. ܟܐ ܛܠܒܝ ܗܘܘ، ܟܐ ܛܠܒܝ ܗܘܘ ܡܢ ܐܠܗܐ، ܐܝܢܐ ܚܙܚ ܗܘܐ ܚܕܟܡܐ ܓܗ̈ܐ ܨܠܘܬܝܗܝ ܐܠܗܐ ܠܐ ܓܘܘܒ ܗܘܐ ܠܗ ܒܥܕܢܗ. ܫܒܩܚ ܐܚܢܢ ܨܠܚ ܠܗ ܨܠܘܬܢ، ܠܐ ܣܩܕܚ. ܗܡܫܐ ܨܠܚ ܠܗ ܨܠܘܬܢ، ܩܡ ܡܠܦ ܠܢ ܐܕܝܘܡ ܡܫܝܚܐ. ܐܝܢܐ ܫܒܩܚ ܐܠܗܐ ܩܕ ܗܘ ܝܗܒܠ، ܐܝܡܢ ܕܗܘ ܒܣܡܐ ܠܗ. ܐܢ ܐܝܬܠܢ ܗܝ ܗܝܡܢܘܬܐ، ܐܠܗܐ استجابة ܒܬ ܥܒܕ ܠܨܠܘܬܐ ܕܝܢ. ܐܝܐ ܝܠܗ ܗܝܡܢܘܬܢ، ܘܗܘ ܒܪ̈ܚܡܗ ܒܣܝܡ̈ܐ ܘܛܒ̈ܐ ܡܠܦ ܠܢ ܩܕ ܗܡܫܐ ܗܘܚ ܟܠܝܐ ܓܘ ܗܝܡܢܘܬܐ ܘܠܐ ܣܩܕܚ ܗܡܫܐ ܡܢ ܨܠܘܬܐ. ܒܚܬܡܢ ܗܡܙܡܬܝ ܩܕ ܐܡܪܢ ܒܘܬ ܕܐܗܐ ܨܠܘܬܐ ܡܘܠܦ ܠܗ ܐܕܝܘܡ ܡܫܝܚܐ ܩܐ ܕܝܢ ܡܢܕܪܫ ܓܘ ܐܘܢܓܠܝܘܢ، ܩܕ ܕܐܟܝ ܝܠܗ ܨܠܘܬܐ. ܝܥܢܝ ܐܝܡܢ ܕܚܕ ܐܢܫܐ ܒܥܐ ܨܠܐ ܨܠܘܬܐ ܕܐܟܝ ܝܠܗ، ܩܕ ܐܠܗܐ استجابة ܥܒܕ، ܩܕ ܐܠܗܐ ܓܫܩ. ܒܐܡܪܐ ܝܠܗ ܬܪܝ ܐܢܫ̈ܐ ܣܩܠܗܘܢ ܨܠܘܝܐ ܨܠܘܬܐ. ܚܕ ܡܢܝܗܝ ܝܗܘܐ فريسي، ܡܢ ܕܐܢܝ ܦܪ̈ܝܫܐ، Pharisees. ܗܘ ܐܚܪܢܐ ܝܗܘܐ ܕܡܓܟܝ ܐܡܪܝ ܠܗ، ܝܥܢܝ ܫܩܠܢܐ ܕtaxes، ضرائب. ܘܫܩܠܢܐ ܕضرائب ܐܘܦ ܐܕܝܘܡ ܐܢܫ̈ܐ ܠܐ ܡܚܒܝ ܠܗܘܢ. ܐܢܝ ܬܪܝ ܣܩܐ ܝܢܐ ܩܕ ܨܠܝ ܨܠܘܬܐ. ܗܘ ܐܢܫܐ ܕܝܗܘܐ فريسي، ܕܝܗܘܐ ܒܠܕ ܒܢܡܘܣܐ ܘܒܐܘܪܝܬܐ، ܟܠܐ ܠܗ ܓܘ ܪܫܐ ܠܐܟܐ ܓܘ ܗܝܟܠܐ ܘܒܚܩܪܐ ܓܢܗ، ܠܐ ܒܚܩܪܐ ܩܐ ܐܠܗܐ. ܝܐ ܐܠܗܐ، ܐܢܐ ܟܐ ܨܝܡܢ ܬܪܝ ܓܗ̈ܐ ܓܘ ܫܒܬܐ، ܐܢܐ ܝܘܢ 10 ܓܘ 100 ܡܢ راتب ܕܝܝ ܝܗܒܢ ܩܐ ܒܝܬܐ ܕܝܘܟ. ܐܢܐ ܝܘܢ ܗܕܟܐ ܘܐܢܐ ܝܘܢ ܗܕܟܐ، ܘܠܐ ܝܘܢ ܐܝܟ ܕܐܗܐ ܕܡܓܟܝ، ܠܐ ܝܘܢ ܐܝܟ ܕܐܗܐ ܐܢܫܐ ܫܩܠܢܐ ܕضريبة. ܐܘܐ ܐܢܫܐ ܡܢ ܓܒܐ ܕܨܠܐ ܨܠܘܬܐ ܚܩܪ ܩܐ ܐܠܗܐ، ܝܗܘܐ ܩܐ ܓܢܗ ܒܚܩܪܐ، ܘܐܚܟܝ ܒܘܬ ذات ܕܓܢܗ، ܒܘܬ being ܓܢܗ ܗܡܙܘܡܐ ܝܗܘܐ. ܐܢܐ ܥܒܕܢ ܗܕܟܐ، ܐܢܐ ܘܐܢܐ ܘܐܢܐ ܘܐܢܐ. ܐܝܢܐ ܗܘ ܐܢܫܐ ܕܫܩܠ ܗܘܐ ضرائب ܕܝܗܘܐ ܟܠܝܐ ܓܘ ܦܪܩܬܐ ܕܗܝܟܠܐ، ܒܐܡܪܐ ܝܠܗ ܡܫܝܚܐ ܩܐ ܕܝܢ ܩܕ ܗܘ ܐܢܫܐ ܟܠܝܐ ܝܗܘܐ، ܪܫܗ ܠܫܡܝܐ ܙܐ ܠܐ ܝܗܘܐ ܡܪܘܡܗ. ܣܒܒ ܚܛܝ̈ܐ ܝܘܚ، ܩܐ ܒܘܬ ܕܐܗܐ ܠܐ ܡܚܒܚ ܪܫܢ ܠܫܡܝܐ ܡܪܡܚ ܠܗ. ܟܐ ܡܚܒܚ ܗܡܫܐ ܗܘܚ ܡܘܟܦܐ ܪܫܢ ܘܨܠܘܬܢ ܓܘ صدرܢ ܐܚܢܢ ܒܡܚܝܐ. ܐܗܐ ܐܢܫܐ ܗܕܟܐ ܝܗܘܐ ܒܥܒܕܐ. ܠܐ ܝܠܗ ܡܚܫܘܚܐ ܓܢܗ ܩܕ ܥܝܢܗ ܠܫܡܝܐ ܡܪܡ ܠܗܘܢ، ܐܝܟܐ ܕܝܠܗ عرش، ܐܝܟܐ ܕܝܠܗ ܬܪܘܢܘܣ ܕܡܪܝܐ ܐܠܗܐ. ܡܘܟܦܐ ܝܗܘܐ ܪܫܗ، ܐܚܟܝ ܐܝܕܗ ܓܘ صدره ܒܡܚܝܐ. ܬܪܝ ܚܒܪ̈ܢܐ ܐܡܝܪܗ. ܚܙܝܡܘܢ ܗܘ ܐܢܫܐ ܐܚܪܢܐ ܕܝܕܥܝ ܗܘܐ ܠܗ توراة، ܟܠܝܐ ܝܗܘܐ ܒܚܩܪܐ ܓܢܗ، ܐܢܐ ܗܕܟܐ ܘܐܢܐ ܗܕܟܐ ܘܐܢܐ ܗܕܟܐ ܘܐܢܐ. ܗܘ ܐܢܫܐ ܕܫܩܠ ܗܘܐ ضرائب، ܐܚܟܝ ܬܪܝ ܚܒܪ̈ܐ ܐܡܝܪܗ: ܝܐ ܡܪܝܐ، ܡܪܚܡ ܥܠܝ، ܚܛܝܐ ܝܘܢ. ܐܚܟܝ ܬܪܝ. ܡܪܚܡ ܥܠܝ، ܚܛܝܐ ܝܘܢ. ܡܫܝܚܐ ܐܡܝܪܗ ܨܠܘܬܐ ܕܐܘܐ ܕܝܗܘܐ ܓܘ ܦܪܩܬܐ ܟܠܝܐ ܦܝܫܠܗ ܩܘܒܠܬܐ. ܩܡܘܕܝ؟ ܣܒܒ ܒܡܟܝܟܘܬܐ ܛܠܝܒܐ ܠܗ. ܟܠ ܡܢܕܝ ܕܛܠܒܚ ܠܗ ܒܡܟܝܟܘܬܐ، ܡܘܚܒ̈ܝ، ܠܐ ܣܩܕܚ ܡܢ ܨܠܘܬܐ، ܗܡܫܐ ܨܠܚ. ܛܠܒܚ ܠܗ ܒܡܟܝܟܘܬܐ، ܐܠܗܐ ܒܬ ܝܗܒܠ ܠܢ. ܐܝܢܐ ܐܢ ܚܩܪܢ ܓܢܢ ܓܘ ܨܠܘܬܢ ܘܠܐ ܚܩܪܢ ܩܐ ܡܪܝܐ، ܗܝܟ ܥܕܢܐ ܨܠܘܬܐ ܕܝܝ ܗܝ ܩܕܡܝܬܐ ܠܐ ܦܝܫܐ ܩܘܒܠܬܐ. ܚܪܬܐ ܕܝܘܟܘܢ. ܐܠܗܐ ܗܘܐ ܫܡܘܥܐ ܕܨܠܘܬܢ، ܐܡܝܢ. ܩܪܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܘܐܚܬܘܢ ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ ܦܘܩܕܢܟܘܢ.